ດ້ມາພົບກັບມື້ນີ້ ເພາະວ່າເຮົາມາລ່ອງແພເນາະ ທີ່ເຮືອແພຊີແຄນະຄອນສະຫວັນ ນັ້ນກໍຄືປະເທດໄທນັ້ນເອງ. ເມນູທີ່ເຮົາສັ່ງມື້ນີ້ນັ້ນກໍຄື ທອດມັນປາກາຍ, ທອດແມງມະມ່ວງຫິມະພານ ແລ້ວກະຕົ້ມຍຳກຸ້ງນ້ຳຂຸ່ນນັ້ນເອງເນາະ. ດຽວມື້ນີ້ທີ່ເຮົາສັ່ງອີກເມນູຢ່າງໜຶ່ງນັ້ນກໍຄື ຊູຊີປາເນື້ອອ່ອນເນາະ. ດຽວຊິມາລອງຊິມກັນວ່າມັນຊິແຊບບໍ່. ມາລອງຊິມຕົ້ມຍຳກັນເນາະ. ໂອ້ ກຸ້ງຕົວໃຫຍ່ມາກເລີຍຄ່ະ ແລ້ວກໍເນື້ອສົດມາກເລີຍ. ກິນມາແລ້ວຄ່ະ ດຽວຈະມາລອງຊິມດູນະຄະວ່າອະລ່ອຍແຄ່ໄຫນ. ຕ້ອງກິນຂ້າວນິດນຶງ ກິນແຕ່ກັບໄມ່ໄດ້ນະຄະ. ໂອ້ໂຫ ໃຫຍ່ມາກເລີຍຄ່ະ ຊູຊີປາເນື້ອອ່ອນນະຄະ. ດຽວລອງຊິມ ໂອ້ໂຫ ໜຽວມາກເລີຍຄ່ະ. ໂອ້ ມັນໜຽວຈິງໆຄ່ະຄຸນຜູ້ຊົມ. ໂອ້ຍ ແຫ້ວນີ້ແຫ້ວອ່ະ ຄືຜູ້ເຖົ້າເລີຍ. ຊິລອງກິນແບບບໍ່ໃສ່ນ້ຳຈິ້ມເນາະ. ໜຽວ ນຸ້ມ. ຍຳສາມກອບເນາະ. ໂອ້ ສາມກອບ. ດັດແຂ້ວມາກໍບໍ່ຢ້ານເນາະ. ຕອນນີ້ນະຄະ ເຮືອອອກແລ້ວນະຄະ ດູຄ່ະ ເລັກມາກເລີຍ. ຕອນນີ້ເນາະ ຢູ່ໄທກຳລັງເຮັດຈັດສີຢູ່ ເຂົາເຈົ້າກໍເລີຍມີຈັດໂຄມໄຟຈັ່ງຊີ້. ເຮົາກຳລັງຊິລອດໃຕ້ສະພານ. ຕອນນີ້ເຂົາເຈົ້າກຳລັງຈັດຈຸດຈີນຢູ່ທີ່ປະເທດໄທ ນະຄອນສະຫວັນ. ເຂົາເຈົ້າຕິດຕັ້ງໂຄມໄຟເບິ່ງງາມໆ ເບິ່ງຫຼາຍ.